ལ་དྭགས་སི་ཤར་པ་ལྷན་རྒྱས་ཚང་མ་ལ་ཇུ་ལེ། གླེ་ཀར་གིལ་ཕྱི་པ་ནང་པ་རྒན་གཞོན་ཕོ་མོ་ལྷན་རྒྱས་ཚང་མ་གཅིག་སྒྲིལ་སྐྱོད་དེ་སྐད་གཅིག་གཅིག་གི་ནང་འདོད་དོན་གཅིག་གཅིག་གི་ཕི་ཡ་འབད་བརྩོན་མཛད་དིན་ཡོད་ནང་། མར་རི་ནང་ང་རལ་ཙམ་ཞིག་གི་མི་ཁ་ཅིག་གིས་ཏེ་ནེ་རྩ་ཁྲིམས་སི་སྲུང་སྐྱོབ་ལྟར་དགོས་དོམ་ཡོད་དེ་ཨིན་ནོག་པ། ཨིན་ནང་སིགས་ཤེ་ཌུལ་བོ་ནི་ཅི་ཤེས་ཅི་ཤེས་ཧེ་མོལ་ལིན་ཅིག་སྤྱི་ཚོགས་སི་ནང་ང་ཐེ་ཚོམ་སྤེལ་ལིན་ཡོད་དེ་ནོག་ལེ། ཏེ་ནེ་འི་སྐུལ་མའི་ཁག་དང་པོའི་ནང་ང་སིགས་ཤེ་ཌུལ་བོ་ཨིན་བོ་ཅི་ནོག་ཟེར་ཁན་བོ་ངས་ཉེ་ཞ་ཚང་མའི་མདུན་ལ་མདོར་བསྡུས་སི་ནང་ང་ཕབ་ཅེས་སི་བརྩོན་འགྲུས་ཅོ་ཨིན་ལེ། ཨིན་ན་ཟུག་གི་ཉེ་ཞ་གཟིགས་ར་ཕུལ་ན་སིགས་ཤེ་ཌུལ་བོ་འི་ཟུག་ཞིག་འདུག་ལེ། གོ་མ་རང་མགོ་རྒྱན་བོ། ཏེ་ནེ་ཁག་དང་པོ་གཉིས་པ་གསུམ་པ་ཟེར་རིན་བསྡོམས་ཁག་21་འདུག་ལེ། འི་ཁག་སོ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 འི་ནང་ཏེ་ནེ་སིགས་ཤེ་ཌུལ་ཐོབ་ཁན་ནི་ཡུལ་གུན་ལ་དབང་ཆ་ཅི་ཅི་རིགས་ཡོད། ཚིར་ཀ་ཀ་ཟུག་ཀ་ཟུག་ཞིག་གི་ནང་བཞིན་ལས་འགུལ་གུན་ཧྲུལ་བཅུག་ཨིན། ཡང་ཏེ་ན་ཙོགས་ལ་ཞིབ་གསལ་མཛད་དེ་དབང་ཆ་གྲ་སྒྲིག་ཚིར་ཀ་གུན་འི་ནང་སྤེལ་ཏེ་འདུག་ཞུ། ཏེ་ནེ་དེ་རིང་འི་སྐུལ་མ་སོ་མའི་ཁག་དང་པོ་སོང་པ་སང་ཡང་ཞལ་ཏ་མང་པོ་ཞིག་ཞུ་ཨིན་འདུག་གོ་ཤེས་པེ་བཞག་སྟེ། འདི་ལན་ཨིན་ན་དྲི་བ་གཅིག་གཅིག་སིགས་ཤེ་ཌུལ་བོ་ཨིན་བོ་ཅི་ནོག་ཞུ་ཁན་ནི་སྐོར་ལ་ངོ་སྤྲོད་ཅིག་ཙོགས་ཤིག་ཡང་ཉེ་ཞ་ཚང་མའི་མདུན་ལ་ཕབ་ཅེས་སི་བརྩོན་འགྲུས་ཅོ་ཨིན་ཞུ། ཏེ་ནེ་འི་ཀ་ནེ་ཕར་ལ་ཡང་ཁག་གཉིས་པ་གསུམ་པ་བཞི་པ་གུན་ནི་ནང་ཚིར་ཚིར་ཚིར་ལ་ཏེ་ནེ་སིགས་ཤེ་ཌུལ་ལི་ནང་བཞིན་ང་ཏང་དབང་ཆ་ཅི་ཅི་རིགས་ཐོབ་བད་ཀྱག། ཙམ་ཞིག་ཕན་ཅེས་ཡོད་ཀྱག། གནོད་ཅེས་སང་ཡོད་ཀྱག་ག། གལ་ཏེ་སིགས་ཤེ་ཌུལ་ལི་ནང་བཞིན་ང་ཏང་ཀའུན་སིལ་ཞིག་ཅོ་དགོས་ཟེར་ན་དག་ས་ང་ཏི་རང་སྐྱོང་ཚོགས་པ་ཡོད་ཁན་བོ་ནང་ཁྱད་ཅི་ཡོད་ཀྱག། ཏེ་ནེ་ང་ཏི་རྩ་ཁྲིམས་སི་ནང་ང་སིགས་ཤེ་ཌུལ་ཙོགས་ལ་ཡང་ང་ཏང་སྲུང་སྐྱོབ་ཐོབ་ཅེས་སི་ཡང་སྐབས་ཡོད་ཀྱག་ག། གལ་ཏེ་ཡོད་ན་ཏེ་ནེ་ང་ཏི་དབུ་སྐྱོང་གུན་ནི་ཏེ་ཚང་མའི་ནང་ནེ་བཙལ་ཏེ་རུགས་ཏེ་ཨིན་ན་སིགས་ཤེ་ཌུལ་བོ་དགོས་ས་ཅི་ཡ་མོལ་ཏེ་ནོག། འི་ཙོགས་སི་དྲི་བ་གུན་ལ་ཏེ་ནེ་ཡོང་ཅེས་ཅན་ནི་འི་སྐུལ་མའི་ཁག་གུན་ནི་ནང་ངས་ཉེ་ཞ་ཚང་མའི་མདུན་ལ་ལན་མདོར་བསྡུས་སི་ནང་ཕབས་ཏེ་ཕུལ་ཅེས་སི་བརྩོན་འགྲུས་ཅོ་ཨིན། ཡ་ཏེ་ནེ་སིགས་ཤེ་ཌུལ་བོ་ཨིན་བོ་ཅི་ནོག་ཞུ་ན། གོ་མ་རྒྱ་གར་ལ་རང་དབང་ཅབ་ཐོབ་ཟ་ནེ་ང་ཏི་ཏེ་ཟ་ནེ་དབུ་སྐྱོང་གུན་ནི་མདུན་ལ་དྲི་བ་མ་ཁག་ཅན་ཅིག་ཅིག་བྱུང་ཀྱག། ཏེ་ནེ་རྒྱ་གར་རི་ཡུལ་ཆེ་ཆུང་སོ་སོ་ཁ་ཅིག་གི་ནང་ང་ཊྲའི་བལས་ཞུ་ཨིན་ཅིག་འི་ཟུག་ས་སྐྱེས་མི་རིགས་རེ་ཀ་གུན་ད་རུང་ངང་རང་རང་ངི་ཡུལ་ལི་སྐད་ཁྲིམས་ལམ་ལུགས་སྲོལ་ནང་བཞིན་ནི་ཀ་འགྲུལ་ཨིན་ཅིག། རྒྱ་གར་རི་ཡང་ཁྲོམ་ཆེན་མོ་གུན་ཙོགས་ལ་ཡང་ཡུལ་གུན་ཙོགས་ལ་དུས་ནང་ཉམ་པོ་མུན་ལ་འགྱུར་བྱ་ཡོང་མ་བཅུག་ག་འགྱུར་མ་འགྱུར་ར་ད་རུང་ངང་ལུས་ཏེ་ཡོད་ཁན་ནི་ཡུལ་གུན་ནང་ཉམ་པོ་ཅི་ཅོ་ཨིན་ཞུ་ཨིན་ཅིག་དྲི་བ་བྱུང་ཀྱག། པད་ནེ་རྒྱ་གར་རྒྱ་ཆེན་མོའི་ཁྲོད་ཡང་གུན་ཙོགས་ལ་ཙོགས་ཅོས་ཏེ་ཧྲེས་ཏེ་ནང་བོར་ན་ནི་ཏེ་ནེ་འི་ལམ་ལུགས་སྲོལ་སྐད་ཤེས་རིག་སོ་སོ་ཡོད་ཁན་ནི་འི་མི་རིགས་གུན་སྟོར་ཆ་ཅེས་ནོག་ཚར་ཆ་ཅེས་ནོག། ཡང་ཡུལ་ཆུང་ངུན་རིག་མ་ནེ་མ་ནོག་བསམས་ཏེ་སོ་སེག་ཕེས་ཏེ་པད་ཕངས་ཏེ་བོར་བཏང་ན་ནི་ཏེའང་མ་འགྲིག། འི་ཉིས་ཀ་རྒྱ་གར་རི་ཕི་ཡ་མ་ཕངས་པ་ཅན་ནི་སྤེ་ར་འགྱུར་ཅེས་རག། ཏེ་ནེ་ཅི་ཅོ་རྒྱལ་མོལ་ཨིན་ཅིག་གྲོས་གླིང་སོང་ཀྱག་གྲབས་སོང་ཀྱག་སྤ་སྤེ་མང་པོ་ལེབ་བ་མཛད་ཀྱག། ཀ་ན་ཏེ་ནེ་ཨ་སམ་པ་དབུ་སྐྱོང་ཆེན་མོ་ཞིག་བོར་དོ་ལོའི་ཞུ་ཁན་ཅིག་ཁོང་ངི་དབུ་བཞུགས་སི་ནང་ང་བོར་དོ་ལོའི་ཀ་མི་ཊི་ཟེར་ཁན་ཅིག་བཙུགས་ག་མཛད་ཀྱག། ཀ་ཀ་མི་ཊི་སྤ་སྤེ་ནང་བཞིན་ཏེ་ནེ་རྒྱ་གར་རི་རྩ་ཁྲིམས་ཆེན་མོ་ཁོ་རི་ནང་ང་ཁྲིམས་གྲངས་གཉིས་སི་ནང་བཞིན་ཁྲིམས་གྲངས་244དང་275འི་ནང་ང་ཏེ་ཟ་ནེ་རྒྱ་གར་ལ་ཅབ་རང་དབང་ཐོབ་ཟ་ནེ་རྒྱ་གར་རི་བྱང་ཤར་ཕྱོགས་སི་ཡུལ་བཞིའི་ནང་ང་ཨ་སམ་མེ་གྷ་ལི་ཡ་མི་ཛོ་རམ་ཏྲི་པུ་ར་ཟེར་ཁན་ནི་ཡུལ་བཞིའི་ནང་ཁུག་ག་རྫོང་10འི་ནང་ང་ཡང་ན་ཌིས་ཊྲིཀ་10འི་ནང་ང་ཏེ་ནེ་འི་ས་སྐྱེས་མི་རིགས་གུན་ལ་ཁོང་རང་ངི་རང་ཁུར་རང་ལངས་བཏང་ཉན་ཅེས་སི་ཁོང་རང་ངི་ལམ་ལུགས་སྲོལ་ཁོང་རང་ངི་ཕ་མེས་པའི་ཡོན་ཏན་ནང་བཞིན་ཏེ་ནེ་ཡར་རྒྱས་ཅོ་ཉན་ཅེས་སི་དབང་ཆ་དང་རྒྱལ་ཟེར་ཏེ་ཐག་བཅད་ལེན་ན་མཛད་ཀྱག། ཏེ་ནེ་འི་ཁྲིམས་གྲངས་གཉིས་ཀའི་ནང་སལ་ཁན་ནི་དབང་ཆ་གུན་ཏེ་ནེ་རྒྱ་གར་རི་རྩ་ཁྲིམས་སི་མཇུག་པའི་ཀ་བསྡོམས་ལེའུ་12ཡོད་ཀྱག་ལེ། ཀ་ལེའུ་12པའི་ནང་ནེ་ཏེ་ནེ་ལེའུ་དྲུག་པ་ཟེར་ཁན་པའི་ནང་ང་ཏེ་ནེ་ཞིབ་གསལ་ཅོས་ཏེ་རེ་རེ་ཅོས་ཏེ་སལ་པོ་ནང་ཉམ་པོ་ཕབ་བ་མཛད་དེ་ཡོད་ཀྱག། ཀ་བོའི་ནང་བཞིན་ཏེ་ནེ་འི་ས་སྐྱེས་མི་རིགས་གུན་ལ་རང་རང་ངི་ལམ་ལུགས་སྲོལ་རང་རང་ངི་སྐད་རང་རང་ངི་ཁོར་ཡུག་རང་རང་ངི་ཤེས་རིག་ནང་བཞིན་ཡང་རྒྱ་གར་རི་ཡུལ་གུན་ཉམ་པོ་འདྲེས་མ་བཅུག་ག་ཡང་རྒྱ་གར་རི་ཡུལ་གུན་ནི་མགོ་གནོན་ཡོང་མ་བཅུག་ག་རྒྱ་གར་རི་ཁག་ཨིན་ཨིན་ཅིག་གང་རང་རང་སོ་སོའི་རང་རང་ངི་བཟོ་ལྟ་ནང་བཞིན་རང་རང་ངི་ཚིར་ཀ་ནང་བཞིན་ཡར་རྒྱས་ཅོ་ཉན་ཅེས་སི་དབང་ཆ་སལ་ཏེ་ཡོད་ཀྱག། སྐྱོད་པ་སང་རྒྱ་གར་རི་སྲིད་བློན་དང་པོ་པཎྜི་ཏ་ཇ་ཝ་ཧར་ལཱལ་ནེ་རུ་དང་ཁྲིམས་སི་བློན་པོ་དང་པོ་ཌོག་ཊར་བི་ཨར་ཨམ་བེད་ཀར་དང་ཁོང་ནི་དབུ་བཞུགས་སི་ནང་བཞུགས་ཏེ་ཡོད་ཁན་ནི་ཏེ་ནེ་བློན་པོ་ཏེ་ཟ་ནེ་ང་ཏི་རྒྱ་གར་རི་དམག་དོན་བོ་ར་མཛད་ཁན་གུན་ནི་ཀ་ཟུག་ཐབས་བདེ་མོ་ཕིང་ང་མཛད་དེ་མི་རག་ལེ། རྒྱ་གར་ཨ་མའི་ཡུལ་སོ་སོའི་ནང་ང་ཤེས་རིག་སོ་སོ་སྐད་སོ་སོ་མི་རིགས་སོ་སོ་ཡོད་དིན་ཅིག་གང་ཚང་མ་གཅིག་སྒྲིལ་སོང་སྟེ་རྒྱལ་ཁག་གཅིག་གཅིག་གི་ཚུལ་ལ་ཚུགས་ཏེ་མ་ཚད་པའི་སྐྱིད་དིན་རྒྱགས་སིན་འཕེལ་ཨིན་ཅིག་འདུག་ཅེས་སི་ཕི་ཡ་ཀ་ཟུག་ཏེ་ནེ་ཁོང་ངི་ཐབས་བདེ་མོ་ཕིང་ང་མཛད་དེ་མི་རག། སྐྱོད་པ་སང་འི་བོ་སོང་སིགས་ཤེ་ཌུལ་ཨིན་བོ་ཅི་ནོག་ཞུ་ཁན་ནི་སྐོར་ལ། ཏེ་ནེ་འི་སྟིང་ནེ་ཁག་གཉིས་པའི་ནང་ང་སིགས་ཤེ་ཌུལ་ཡང་ན་ལེའུ་དྲུག་པའི་ནང་བཞིན་ང་ཏང་ང་དབང་ཆ་ཀ་ཟུག་ཀ་ཟུག་རིག་ཐོབ་ཉན་ཅེས་ཡོད་ཀྱག། ཏེ་སྐོར་ལ་ངས་མདོར་བསྡུས་སི་ནང་ཉེ་ཞ་ཚང་མའི་མདུན་ལ་ཕབ་ཅེས་སི་བརྩོན་འགྲུས་ཅོ་ཨིན་ལེ། གོ་མ་ཨིང་ལིཤ་ནང་ཡོད་ཁན་ནི་འི་རྩ་ཁྲིམས་པོ་ཞིབ་གསལ་ལི་ནང་སིལ་ཏེ་ཧ་གོ་སྟེ་ཏེ་ནེ་མདོར་བསྡུས་སི་ནང་ཕབས་ཏེ་ང་ཏི་ལ་དྭགས་སི་སྐད་དི་ནང་བསྒྱུར་ཏེ་ཏེ་སྟིང་ནེ་འི་ཙོགས་སི་བི་ཌིའོ་ཅོས་ཏེ་ཉེ་ཞ་ཚང་མའི་མདུན་ལ་ཕུད་ཅེས་པོ་མ་ལས་སླ་མིག་མི་རུག། ཨིན་པ་སང་སྤོབས་པ་སལ་ལ་མཛད། ཅིག་ནེ་ཅིག་ག་ཤེར་ཅོ་མཛད། སྐྱོད་པ་སང་རེ་བ་རག་འི་སྐུལ་མའི་ཁག་དང་པོའི་ནང་ང་སིགས་ཤེ་ཌུལ་ཡང་ན་ལེའུ་དྲུག་པ་བོ་ཨིན་བོ་ཅི་ནོག་ཞུ་ཁན་ནི་ངོ་སྤྲོད་ཙོགས་ཤིག་ཨིན་ཊྲོ་ཌག་ཤན་ཙོགས་ཤིག་ཉེ་ཞ་ཚང་མ་ཧ་གོ་སྟེ་ཡོད་འགྲོ། ཏེ་ནེ་ཡང་ཏེ་བོའང་རེ་བ་རག་ཉེ་ཞའི་སྤོབས་པ་སལ་ཏེ་མགྱོགས་པ་ཁག་གཉིས་པ་ཁུར་ཏེ་ཉེ་ཞ་ཚང་མའི་མདུན་ལ་མཇལ་ཅེས་སི་སྐབས་སལ་ཨིན། ཏེ་ཚུགས་པ་ལ་དྭགས་སི་ཤར་པ་ལྷན་རྒྱས་ལ་ཇུ་ལེ་ས་ལམ། ལ་དྭགས་དར་གྱུར་ཅིག།